ມື້ນີ້ກໍເປັນວັນພະ ວັນພະຂຶ້ນ 15 ຄ່ຳເດືອນ 11 ກໍເປັນມື້ອອກພັນສາພ້ອມ ຕາຕັ້ງຮັກສາການເຈົ້າອາວາດເຮົາກະສິ້ນສະພາບລົງນຳຄືກັນ ສິ້ນສະພາບລົງນຳພໍດີ ກະດີ ດີ ເຮົາບໍ່ໄດ້ລາອອກຍາກ ບໍ່ໄດ້ລາອອກຍາກ ວ່າຢູ່ນີ້ ຮັກສາການຕັ້ງປີຕໍ່ປີ ປີຕໍ່ປີ ແຕ່ກໍເປັນຜົນດີກັບເຮົາ ເຮົາບໍ່ໄດ້ລາອອກຍາກຫັ້ນນະ ໃຫ້ມັນສິ້ນສະພາບໄປເອງ ເຮົາບໍ່ຕໍ່ ເຫດຜົນທີ່ບໍ່ຕໍ່ ເພາະວ່າເຮົາກະບໍ່ຢາກມີຫຍັງມາຜູກມັດເລັວປານໃດ ເພາະວ່າເຮົາກໍຍັງໄປໄດ້ອີກໄກຢູ່ ໄປໄດ້ອີກໄກຢູ່ ເລີ່ມວັນທີ 9 ວັນທີ 9 ເຮົາກະຈະໄດ້ເດີນທາງໄປທາງຂອນແກ່ນ ຮອດວັນທີ 15 ຫຼັງວັນທີ 15 ເຮົາກໍຊິຂຶ້ນມາຊ່ອຍບຸນກະຖິນ ບຸນກະຖິນ ບຸນກະຖິນຢູ່ທາງສີບຸນເຮືອງແຫຼະ ຮອດວັນທີ 19 ວັນທີ 20 ເຮົາກໍຂຶ້ນທາງເມືອງເລີຍ ຂຶ້ນທາງເມືອງເລີຍຕໍ່ ກໍໄປເລື້ອຍໆ ໄປເລື້ອຍໆ ບໍ່ມີຫຍັງຫຼາຍ ບໍ່ມີຫຍັງຫຼາຍ ໂອ້ ດີໃຈເດ້ ຕາຕັ້ງສິ້ນສະພາບລົງ ຂາດອາຍຸເອງ ດີໃຈ ບໍ່ໄດ້ຕໍ່ ບໍ່ມີຫຍັງມາຜູກມັດນະ ແລ້ວອີກຢ່າງໜຶ່ງເຮົາບໍ່ໄດ້ລາອອກພ້ອມນະ ໃຫ້ມັນສິ້ນສະພາບເອງນະ ດີ ດີ.